ກິໂລກວ່າພຸ້ນລະ ເພາະວ່າຊື້ມາສອງຢ່າງ ກະທຽມ ອັນນີ້ກະທຽມ ກະທຽມນຳເຂົ້າຈາກຈີນ ເພາະວ່ານຳເຂົ້າຈາກຈີນຄືເຮົານີ້ລະ ເຄິ່ງກິໂລ 3 ຫຼຽນເຄິ່ງ ຢູ່ໃນຫ້າງ 4 ຫຼຽນເຄິ່ງ ກໍຕ່າງກັນຫຼຽນໜຶ່ງຊີ້ນະ 4 ຫຼຽນເຄິ່ງກະ 3 ຫຼຽນເຄິ່ງ ສາມສອງເປັນຫົກ ກໍປະມານ 80 ບາດ ເຄິ່ງກິໂລ ຖືກມາກ. ບັດນີ້ບັກຫຸ່ງນີ້ ກິໂລໜຶ່ງ ຕີວ່າ 5 ຫຼຽນ ຫ້າສອງເປັນ 10 ກໍປະມານ 100 110 120 ນະ. ທີນີ້ຖ້າໜ່ວຍຂະໜາດນີ້ນະພີ່ນ້ອງ ແຂງຍັງແຂງຢູ່ນະຄະ ຕຳໄດ້ປະມານສີ່ເທື່ອ ฉัນວ່າມັນໂອເຄແລ້ວຈັ່ງຊີ້ແໝ ຕຳໄດ້ສີ່ເທື່ອ ຕຳໄດ້ສີ່ຄັ້ງ. ແຕ່ວ່າຖ້າຊື້ມາແຕ່ຮ້ານເອເຊຍນະ ມັນຈະເປັນໜ່ວຍຕັນໆ ໜ່ວຍຕັນໆ ໃນຂ້າງນອກ